मारल काहे के मारलो माँ मन खुशी हेबा जाए माँ बेजुमन तो माँ मरी गला परे एई हाତରେ तते पाଳି पुषि मଣିष କରିଥିଲେ ଜର ବାଉଳରେ ବାଉଳେ ହେଉଥିଲୁ ବୋଲି ତୋ ପାଖରେ ରାତି ରାତି ଅନିନ୍ଦ୍ରା ହୋଇ ଜାଗି ବସିଥିଲେ ସେଇ ବାପର ଦାନର ପ୍ରତିଦାନ ଦେବାକୁ ଯେ ତୁ ମତେ ମାରିବୁନି ମାରିବୁ କାହାକୁ ଧର୍ମ ଥିଲେ ବୁଝିବରେ ପୁଅ ଧର୍ମ ଥିଲେ ନିଶ୍ଚୟ ବୁଝିବୁ ছি বাপা তুমি কান্দুছ বাপা তুমি জমা কান্দনি আরে শাস্ত্র পরে কহে পিতা পিতা ধর্ম পিতা স্বর্গ